အာရက္ခ ပြည်သူပြည်သားတို့အားလုံး သာယာစွာ ညစာပါရှိပါ။ RK Rakhine Media ၏ 2025 ခုနှစ် အောက်တိုဘာ 21 ရက် အင်္ဂါနေ့ ညစာပါ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရစေ။ အေနေ့ ညစာပါ သတင်းအစီအစဉ်ကိုလည်း ကျွန်တော် တညာဦးနဲ့အတူ အကျွဲမျိုးမြတ်တို့က တင်ဆက်ပြီးလို့ ပို့စွာပါ။ ဟုတ်ပါညာ မမျိုးမြတ်၊ အေနေ့ ညစာပါ နားထောင်ကြရဖို့ သတင်းတိက မောင်းမရမြို့နယ်မှာ ယာဉ်အန္တရာယ်ကင်းစင်ရေး အဟုန်မြှင့် လုပ်ဆောင်နေပါရေ။ စစ်တကောင်းဒေသ ရန်ကာမတီမှာ သာလူမျိုးပိုင် နေအိမ် 10 ကျော်ကို ဘင်္ဂလီတိနဲ့ ဘင်္ဂလားဒေ့ရှ် လုံခြုံရေးတပ်ဖွဲ့ဝင်တိ အကြမ်းဖက် မီးတိုက်ဖျက်ဆီးဆိုတဲ့ သတင်းနဲ့ တောင်ကုတ်မှာ ဆိုင်ကယ်တိုက်မောင်းဖြစ်လို့ အမျိုးသား နှစ်ယောက် ဒဏ်ရာရ၊ တောင်ကုတ်မှာ 2 လကျော်အတွင်း ဆိုင်ကယ်တိုက်မောင်း 13 ခုဖြစ် လေးယောက်သေဆုံး၊ ဒဏ်ရာရဟိသူ 22 ယောက်အထိ ဟိလာဆိုတဲ့ သတင်းတို့ ဖြစ်ပါရေ။ ဟုတ်ပါရေ ကိုတညာဦး။ အကြမ်းဖက်သော ရဟိနီရေ ပြပါ သတင်းတိကတော့ခါ မင်းကုန်းကို စစ်ကော်မရှင် ဗုံးကျလို့ ပြည်သူ နှစ်ယောက် သေဆုံးပြီးကေ နှစ်ယောက် ဒဏ်ရာရဟိခါပါရေ။ ဂျပန်မှာ ပထမဦးဆုံး အမျိုးသမီးဝန်ကြီးချုပ်အဖြစ် တာကာအီချီ ရွေးချယ်ခံရပါရေ။ ဘင်္ဂလားပင်လယ်ပြင်မှာ 36 နာရီအတွင်း မုန်တိုင်းတစ်ခု ဖြစ်ပေါ်နေပြီးကေ တောင်တရုတ်ပင်လယ်မှာလည်း အားကောင်းရေ မုန်တိုင်းတစ်ခု ဟိနေပါရေ။ ယင်းပြပါ သတင်းတိအပါအဝင် အရာစိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပြီးလို့ ပို့ဟိပါရေ။ အရင်ဦးဆုံးအနေနဲ့ အကိုပေါ့သော ရဟိနီရေ ပြည်တွင်းသတင်းတိကို တစ်ခေါက်လောက် ပြောပြပေးပါ။ မောင်းမရမြို့နယ်မှာ ယာဉ်အန္တရာယ်ကင်းစင်ရေး အဟုန်မြှင့် လုပ်ဆောင်နေဆိုတဲ့ သတင်းနဲ့ စပါမယ်။ မောင်းမရမြို့နယ်အတွင်း ယာဉ်အန္တရာယ်ကင်းရှင်းရေး လုပ်ငန်းတိကို အာရက္ခ ပြည်သူ့တော်လှန်ရေးအစိုးရက အဟုန်မြှင့် လုပ်ဆောင်နေတယ်လို့ ဒေသခံတွေက ပြောပါရေ။ အာရက္ခပြည်သူလူထုတို့ ယာဉ်အန္တရာယ်ကင်းရှင်းရေးအတွက် အာရက္ခစစ်သည်တော်တို့နဲ့ DLS တပ်ဖွဲ့ဝင်တို့က အရင်ကထက် အရှိန်ဟုန်မြှင့် ကင်းမန်းဆောင်ရွက်ပေးနေတယ်လို့ မောင်းမရဒေသခံတစ်ယောက်က RK Rakhine Media ကို ပြောပါရေ။ ယင်းပိုင် ဆောင်ရွက်ရေခါ ဆိုင်ကယ်စီးကေ ဆိုင်ကယ်ကို ထုတ်ဆောက်ခဲ့ဖို့ မီးတိုက်ကြိုးတပ်ဖို့နဲ့ ဆိုင်ကယ်တစ်စီးမှာ လူနှစ်ယောက်ထက် ပိုမစီးရဆိုတဲ့ စည်းကမ်းချက်တိ မလိုက်နာတဲ့လူတိကို ထိထိရောက်ရောက် အရေးယူလာဖို့လို့ ဆိုပါရေ။ ဒေသဆိုင်ရာ DLS ဌာန၏ အဆိုအရ သတ်မှတ်စည်းကမ်း မလိုက်နာတဲ့လူတိနဲ့ ပတ်သက်လို့ သက်ဆိုင်ရာက ယင်းဆိုင်ကယ်ကို တရားသိမ်းထားပြီးကေ ဆိုင်ကယ်ပိုင်ရှင်ကို ခံဝန်ကတိ လက်မှတ်ထိုးခိုင်းပါနာ နောက်နောင် စည်းကမ်းထပ်ဖောက်ပါက လူကိုပါ ပြတ်ပြတ်သားသား အရေးယူလာဖို့လို့ ဆိုပါရေ။ ယင်းအပြင် ယာဉ်စီးကေ လိုက်နာရဖို့ စည်းကမ်းချက် ဆိုင်းဘုတ်တိကိုလည်း လမ်းဆုံလမ်းခွတိ အဝေးပြေးကားလမ်းမတိမှာ ထောင်ထောင်ရရ စိုက်ထူထားပါနာ သတိပေးနှိုးဆော်မှုတိ အရင်ကထက် လုပ်ဆောင်နေတယ်လို့ သိရပါရေ။ ဒီနှစ် 2025 ခုနှစ် ဇန်နဝါရီလက စပါနာ အောက်တိုဘာ 16 ရက်နေ့အထိ မောင်းမရမြို့နယ်မှာ ယာဉ်မတော်တဆမှုကြောင့် အာရက္ခပြည်သူ ကိုးယောက် သေဆုံးခါပါနာ 21 ယောက်ထက်မနည်း ဒဏ်ရာရခါပါရေ။ အာရက္ခတပ်တော်အနေနဲ့ အာရက္ခတပ်ခွန် အကြမ်းဖက်စစ်ကော်မရှင် လုံးဝကင်းစင်ရေးအတွက် အပြင်းအထန် တိုက်ပွဲဝင်ရှိခါပါ ULA AA ဦးဆောင်တဲ့ အာရက္ခပြည်သူ့တော်လှန်ရေးအစိုးရစွာ ကရိုသိမ်းပိုက်ထိန်းချုပ်ထားရာ မြို့ရွာနယ်မြေဒေသတိမှာ ပြန်လည်တည်ဆောက်ရေး လုပ်ငန်းတိကို အာရက္ခပြည်သူလူထု တစ်ရပ်လုံးနဲ့တတူ ခိုင်မြဲစွာ လက်တွဲပြီးကေ အင်တိုက်အားတိုက် အားသွန်ခွန်စိုက် တစိုက်မတ်မတ် ဆက်တိုက်လုပ်ဆောင်လာခါစွာ ဖြစ်ပါရေ။ ဆက်လက်ပြီးကေ စစ်တကောင်းဒေသ ရန်ကာမတီမှာ သာလူမျိုးပိုင် နေအိမ် 10 ကျော်ကို ဘင်္ဂလီတိနဲ့ ဘင်္ဂလားဒေ့ရှ် လုံခြုံရေးတပ်ဖွဲ့ဝင်တိ အကြမ်းဖက် မီးတိုက်ဖျက်ဆီးလာတဲ့ သတင်းပါ။ ဘင်္ဂလားဒေ့ရှ်နိုင်ငံ စစ်တကောင်းတောင်တန်းဒေသဟိ ရန်ကာမတီခရိုင် ဘာဂိုင်းရှာရီ ဧရိယာမှာ အောက်တိုဘာ 20 ရက်နေ့ ညခါက ဒေသခံ သာလူမျိုးတိ နေအိမ် 10 ကျော်ကို တရားမဝင် အခြေချနေထိုင်တဲ့ ဘင်္ဂလီတိနဲ့ ဘင်္ဂလားဒေ့ရှ် လုံခြုံရေးတပ်ဖွဲ့ဝင်တိ ပေါင်းပါနာ အကြမ်းဖက် မီးတိုက်ဖျက်ဆီးခါကြောင်း စစ်တကောင်းအခြေစိုက် Hill Voice သတင်းမှာ ဖော်ပြပါရေ။ စစ်တကောင်းတောင်တန်းဒေသ ရန်ကာမတီခရိုင် ဘာဂိုင်းရှာရီ ဧရိယာမှာ ဒေသခံမျိုးနွယ်စုတိ အများဆုံးနေထိုင်တဲ့ ဘာရာမဟေယာရွာကို အောက်တိုဘာ 20 ရက်နေ့ ည 11 နာရီခွဲလောက်မှာ တရားမဝင် အခြေချနေထိုင်နေတဲ့ ဘင်္ဂလီတိရေ ဘင်္ဂလားဒေ့ရှ်စစ်တပ်အပါအဝင် လုံခြုံရေးတပ်ဖွဲ့ဝင်တိနဲ့ ပူးပေါင်းပါနာ ဒေသခံနေအိမ်တိကို ဝင်ရောက်ဖျက်ဆီးပါနာ မီးတိုက်စွာတိ လုပ်ဆောင်ခါစွာ ဖြစ်ပါရေ။ ဘင်္ဂလီတိနဲ့ ဘင်္ဂလားဒေ့ရှ် လုံခြုံရေးတပ်ဖွဲ့ဝင်တိ အကြမ်းဖက် ဝင်ရောက်မီးတိုက်ဖျက်ဆီးစွာကြောင့် ဒေသခံသာလူမျိုးတိပိုင်ရေ လူနေအိမ် 10 ဆောင် ပျက်စီးခါပါနာ အိမ်တစ်လုံးပါဆိုကေ လုံးဝ ပြာကျလာရေလို့ ဆိုပါရေ။ ယင်းအပြင် မီးတိုက်ဖျက်ဆီးခါခဲ့ပြီးနောက် ဒေသခံတိ ပိုင်ဆိုင်ရေ ဆန်တိ အဝတ်အစားတိ နွားတိနဲ့ ဆားတိကိုပါ အတင်းအဓမ္မ လုယူလာခါခဲ့တယ်လို့လည်း သိရပါရေ။ ဒီကိုပိုင် ဒေသခံတိ နေအိမ်တိကို ဘင်္ဂလီတိနဲ့ စစ်တပ်ပေါင်းပါနာ အကြမ်းဖက် မီးတိုက်ဖျက်ဆီးခါစွာရေ စစ်တကောင်းတောင်တန်းမှာ ဟိရေ ဌာနေမျိုးနွယ်စု ဒေသခံတိကို ဖယ်ထုတ်ပါနာ တရားမဝင် ဝင်ရောက်နေထိုင်တဲ့ ဘင်္ဂလီတိကို အစားထိုးနေရာပေးဖို့ ဘင်္ဂလားဒေ့ရှ်အစိုးရကိုယ်တိုင်က စီစဉ်အကောင်အထည်ဖော်နေစွာ ဖြစ်တယ်လို့ ဒေသခံတစ်ယောက်က ပြောပါရေ။ အရင်ကပါ အကြမ်းဖက် ဘင်္ဂလီတိစွာ ဘင်္ဂလားဒေ့ရှ် လုံခြုံရေးတပ်ဖွဲ့ဝင်တိနဲ့ ပေါင်းပါနာ ဒေသခံ ဌာနေတိုင်းရင်းသားတိကို နည်းမျိုးစုံနဲ့ နှင်ထုတ်ပြီးကေ ယင်းနေရာတိကို တရားမဝင် ဝင်ရောက်နေထိုင်တဲ့ အကြမ်း မတရားသဖြင့် အဓမ္မ ရယူထားခကေစွာ တိလည်း မကန် ဟိန်းနီယာ ဖြစ်ပါရေ။ ကုန်ခါရေ စက်တင်ဘာ 26 ရက်နေ့ကလည်း စစ်တကောင်း တောင်တန်းဒေသ ချာကရာရှီရီခရိုင်မှာ မရမ ကျောင်းသူကြီး တစ်ယောက်ကို ဘင်္ဂလီ သုံးယောက်က အုပ်စုဖွဲ့ မုဒိမ်းကျင့်စွာနဲ့ ပတ်သက်လို့ ဂုံမာရာမြို့မှာ ဆန္ဒပြရေ မျိုးနွယ်စု ကျောင်းသားတိနဲ့ ဒေသခံတိကို ဘင်္ဂလီတိနဲ့ စစ်တပ်က ရက်ရက်စက်စက် အကြမ်းဖက် တိုက်ခိုက်ခြင်း၊ သေနတ်နဲ့ ပစ်သတ်ခြင်းနဲ့ နေအိမ်တိ၊ ဆိုင်ခန်းတိကို မီးတိုက်ဖျက်ဆီးခြင်းတိ ပြုလုပ်ခခဲ့ပါရေ။ အဆိုပါ အကြမ်းဖက် တိုက်ခိုက်မှုတိအတွင်း ဌာနေမျိုးနွယ်စု လေးယောက် သေဆုံးမနာ အများအပြား ထိခိုက်ဒဏ်ရာ ရဟိန်းခပြီး ဆိုင်ခန်းပေါင်း 60 ကျော်နဲ့ နေအိမ် 15 အိမ် မီးတိုက်ဖျက်ဆီးခံခရပါရေ။ ယင်းတစ်ပုဒ်အနေနဲ့ တောင်ကုတ်မှာ ဆိုင်ကယ်တိုက်မှုဖြစ်လို့ အမျိုးသား နှစ်ယောက် ဒဏ်ရာရပါရေ။ တောင်ကုတ်မှာ 2 လကျော်အတွင်း ဆိုင်ကယ်တိုက်မှု 13 ခုဖြစ် လေးယောက်သေဆုံး ဒဏ်ရာရဟိန်းသူ 22 ယောက်ထိ ဟိန်းလာဆိုရေ သတင်းကိုလည်း ပြပြပေးချင်ပါရေ။ တောင်ကုတ်မှာ အောက်တိုဘာ 20 ရက် ညစာပိုင်း အချိန်လောက်က ဆိုင်ကယ်တိုက်မှု ထပ်ဖြစ်လို့ အမျိုးသား နှစ်ယောက် ထိခိုက်ဒဏ်ရာရလာကြောင်း မြို့ခံတိက Arakan Princess Media ကို ပြောပါရေ။ ဆိုင်ကယ်တိုက်မှုကြောင့် ဒဏ်ရာရလာရေ လူတိကတော့ခါ တောင်ကုတ်မြို့ ကံပိုင်ရပ်ကွက်က ဦးသန်းကံမောင် 42 နှစ်နဲ့ ချောင်းကောက်ရပ်ကွက်က ဦးသိန်းဌေး 43 နှစ် ဖြစ်ပါရေ။ အောက်တိုဘာ 20 ရက်နေ့ ညစာ 5 နာရီ 30 မိနစ် အချိန်လောက်က ကားဂိတ်က မောင်းနှင်လာရေ ဦးသန်းကံမောင် ဆိုင်ကားကို အရက်သောက်စားပြီးကင် ပန်းတောက် တောင်ကုတ်လမ်းမအတိုင်း မောင်းနှင်လာရေ ဦးသိန်းဌေး ဆိုင်ကယ်က ဝင်တိုက်မိခစွာလို့ ဆိုပါရေ။ ယင်းဆိုင်ကယ်တိုက်မှုကြောင့် ဦးသန်းကံမောင်မှာ ဘယ်ခြေထောက်မှာ ဒဏ်ရာရလာပြီးကင် ဦးသိန်းဌေးမှာလည်း တင်ပါးမှာ ဒဏ်ရာ စကင် ရလာရေလို့ သိရပါရေ။ ပြီးခါရေ အောက်တိုဘာ 19 ရက်နေ့ ညစာ 5 နာရီ 30 အချိန်လောက်ကလည်း တောင်ကုတ်မှာ ဆိုင်ကယ်တိုက်မှုဖြစ်လို့ သားကြီးပိုင် အမျိုးသမီးတစ်ယောက် ပြင်းထန်စွာ ဒဏ်ရာရဟိန်းခပါသေးရေ။ တောင်ကုတ်မြို့နယ်မှာ 2 လကျော်ကာလအတွင်း ဆိုင်ကယ်တိုက်မှုပေါင်း 13 ခု ဖြစ်ပွားခပြီးကင် လေးယောက်သေဆုံးမနာ 22 ယောက် ထိခိုက်ဒဏ်ရာရထားကြောင်း Arakan Princess Media ၏ ကောက်ယူထားရေ အချက်အလက်တိအရ သိရပါရေ။ ဟုတ်ပါရေ။ ဒီနေ့ညစာပိုင်း နားထောင်ကြရဖို့ ပြေပါ သတင်းတိထဲက ပထမဦးဆုံးတစ်ပုဒ်အနေနဲ့ မင်းငိုကို စစ်ကော်မရှင် ဗုံးချလို့ ပြည်သူနှစ်ယောက် သေဆုံးပြီးကေ နှစ်ယောက် ဒဏ်ရာရဟိန်းခပါရေ။ မင်းငိုမြို့ကို အောက်တိုဘာ 20 ရက်နေ့ ည 8 နာရီ 3 မိနစ်မှာ အကြမ်းဖက် စစ်ကော်မရှင်တပ် ဗုံးချလို့ အရပ်သားပြည်သူ နှစ်ယောက် သေဆုံးလာပြီးကေ နှစ်ယောက် ဒဏ်ရာရလာရေလို့ တအောင်းအမျိုးသားလွတ်မြောက်ရေးတပ်မတော် TNLA က ကနဦးသတင်း ထုတ်ပြန်ပါရေ။ ထုတ်ပြန်ချက်အတွင်းမှာ စစ်ကောင်စီတပ်စွာ မင်းငိုမြို့ မြို့မဈေးနားကို အောက်တိုဘာ 20 ရက်နေ့ ညစာ 8 နာရီ 3 မိနစ်အချိန်မှာ ဂျက်ဖိုက်တာနဲ့ ပေါင် 250 ဗုံးနှစ်လုံး လာရောက်ကြဲချတိုက်ခိုက်ခလို့ အမျိုးသားတစ်ယောက်နဲ့ အမျိုးသမီးတစ်ယောက် သေဆုံးလာပြီးကေ နှစ်ယောက် ထိခိုက်ဒဏ်ရာရလာရေလို့ ဖော်ပြထားပါရေ။ ယင်းအပြင် နေအိမ် 10 ဆောင်နဲ့ ဆိုင်ခန်းငါးခန်းလည်း ဗုံးစထိမှန်ပျက်စီးလာရေလို့ ဆိုပါရေ။ စစ်ကော်မရှင်တပ်စွာ အောက်တိုဘာ 1 ရက်နေ့ကနေ 18 ရက်နေ့အထိ TNLA ထိန်းချုပ်ထားရေ မြို့တိကို ဗုံး 28 ကြိမ် ကြဲချတိုက်ခိုက်ခလို့ ပြည်သူ 41 ယောက် သေဆုံးပြီးကေ 44 ယောက် ဒဏ်ရာရဟိန်းခရေလို့ ထုတ်ပြန်ချက်မှာ ဖော်ပြထားပါရေ။ ယင်းကြောင့် ပြည်သူတို့အနေနဲ့ ဖက်ဆစ်အကြမ်းဖက် စစ်ကော်မရှင်တပ်၏ ဗုံးချတိုက်ခိုက်မှုတိကို ရှောင်ရှားနိုင်ဖို့အတွက် စိတ်ရည်သတိ အမြင့်ဟိန်းဖို့နဲ့ လေကြောင်းရန်ကာကွယ်ရေး နည်းလမ်းတိကို တိတိကျကျ လိုက်နာကတ်ဖို့ TNLA က သတိပေး တိုက်တွန်းထားပါရေ။ ဆက်လက်ပြီးကေ ဂျပန်မှာ ပထမဆုံး အမျိုးသမီးဝန်ကြီးချုပ်အဖြစ် တာကာအီချီ ရွေးချယ်ခံရဆိုရေ သတင်းပါ။ ဂျပန်နိုင်ငံ၏ ပထမဦးဆုံး အမျိုးသမီးဝန်ကြီးချုပ်သစ်အဖြစ် ဆာနာအေ တာကာအီချီကို ကနေ့ အောက်တိုဘာ 21 ရက်နေ့မှာ ပါလီမန်က ရွေးချယ်တင်မြှောက်လိုက်ပါရေ။ အသက် 64 နှစ်အရွယ် တာကာအီချီစွာ ဂျပန်အာဏာရ Liberal Democratic Party လေးယောက်မြောက် ဝန်ကြီးချုပ်အဖြစ် ရွေးချယ်တင်မြှောက်ခံရစွာ ဖြစ်ပါရေ။ ဝန်ကြီးချုပ်အဖြစ် ရွေးချယ်တင်မြှောက်ခံရရေ တာကာအီချီက ဂျပန်စီးပွားရေးကို မြှင့်တင်ဖို့ အမေရိကန်-ဂျပန် ဆက်ဆံရေးအပြင် ပါတီအတွင်း အဆင်မပြေမှုတိကို ဖြေရှင်းပါနာ အင်အားတောင့်အောင် လုပ်ဆောင်လာဖို့လို့ ဆိုပါရေ။ လက်ရှိမှာ သူ၏ ဘဏ္ဍာရေးဝန်ကြီးအဖြစ် ဆာဆူကီ ကာတာယာမာကို ခန့်အပ်ဖို့ စီစဉ်နေရေလို့ သိရပါရေ။ ဂျပန်အာဏာရ Liberal Democratic Party စွာ ညွန့်ပေါင်းအဖွဲ့ မဟာမိတ်တချို့ နုတ်ထွက်ခလို့ JMP ပါတီနဲ့ ညွန့်ပေါင်းဖွဲ့ရပြီးရေနောက်မှာ တာကာအီချီစွာ ဝန်ကြီးချုပ်အဖြစ် ပါလီမန်မှာ ထောက်ခံမဲ 238 မဲနဲ့ ရွေးချယ်တင်မြှောက်ခံရစွာ ဖြစ်ပါရေ။ အရာတစ်ပုဒ်ကတော့ခါ ဘင်္ဂလားပင်လယ်ပြင်မှာ 36 နာရီအတွင်း မုန်တိုင်းတစ်ခု ဖြစ်နေပြီးကေ တောင်တရုတ်ပင်လယ်ပြင်မှာလည်း အားကောင်းရေ မုန်တိုင်းတစ်ခု ဟိန်းနေပါရေ။ ဒီနေ့ အောက်တိုဘာ 21 ရက်နေ့ တိုင်းတာချက်တိအရ ဘင်္ဂလားပင်လယ်အော်မှာ လေဖိအားနည်းရပ်ဝန်းတစ်ခု ဖြစ်နေပြီးကေ 36 နာရီအတွင်း မုန်တိုင်းတစ်ခုအဖြစ်သို့ အားကောင်းလာနေရေလို့ မိုးလေဝသဌာနက ထုတ်ပြန်ပါရေ။ ဒီနေ့ မိုးထ 9 နာရီ 30 အချိန် တိုင်းတာချက်တိအရ ဘင်္ဂလားပင်လယ်အော် အနောက်တောင်ပိုင်းမှာ လေဖိအားနည်းရပ်ဝန်းတစ်ခု ဖြစ်ပေါ်နေပြီးကေ ယင်းလေဖိအားနည်းရပ်ဝန်းစွာ အနောက် အနောက်မြောက်ဘက်သို့ ရွေ့လျားနေပြီးကေ နောက် 36 နာရီအတွင်းမှာ ဘင်္ဂလားပင်လယ်အော် အနောက်တောင်ပိုင်းနဲ့ အနောက်အလယ်ပိုင်းမှာ မုန်တိုင်းရှည်အဖြစ်သို့ ပိုမိုအားကောင်းလာနေရေလို့ ဖော်ပြထားပါရေ။ တချိန်တည်းမှာ တောင်တရုတ်ပင်လယ်ပြင်မှာလည်း အပူပိုင်းမုန်တိုင်း ဖန်ချန် ဖြစ်ပေါ်နေပြီးကေ နောက် 6 နာရီအတွင်းမှာ အောင်အောက် ကောင်းရေ အပူပိုင်းမုန်တိုင်း ဖန်ရှင်အဖြစ်သို့ ရောက်ရှိနိုင်ဖို့လို့ ခန့်မှန်းထားပါရေ။ မုန်တိုင်းနှစ်လုံးအပြင် မိုးတိမ်တောင်တိ ဖြစ်ပေါ်နေပြီးကေ မိုးကြိုးပိတ်စွာ၊ မိုးအများကြီးရွာစွာ၊ လေပြင်းတိုက်ခတ်စွာတိ ဖြစ်ပေါ်နေပြီးကေ အာရက္ခပြည်မှာ နောက် 2 ရက်အတွင်း မိုးကြီးနိုင်မယ်လို့ သိရှိရပါရေ။ ဟုတ်ပါယ မမျိုးရဲ။ အခုတစ်ခါတော့ ကျွန်တော်တို့ အားကစားသတင်းတွေကိုလည်း တင်ဆက်ပေးခဲ့ပါမယ်။ အစ္စရေး ဘောလုံးပွဲစဉ်တစ်ခုမှာ ပရိသတ်အချင်းချင်း အဓိကရုဏ်း ဖြစ်မှုကြောင့် ပွဲစဉ်ဖျက်သိမ်းခံရ လူ 42 ယောက် ဒဏ်ရာရတဲ့သတင်းနဲ့ စပါမယ်။ အစ္စရေးနိုင်ငံ တဲအဗက်စ်မြို့မှာ ယှဉ်ပြိုင်ခရန် မြို့ခံပြိုင်ဖက် ဟာပိုယင်နဲ့ မက်ကာယို တဲအဗက်စ်အသင်းတို့၏ အစ္စရေးလိဂ်ပွဲစဉ်မှာ ပရိသတ်အချင်းချင်း အဓိကရုဏ်း ဖြစ်မှုကြောင့် လုံခြုံရေးအရ ပွဲစဉ်ကို ဖျက်သိမ်းခံရကြောင်း ဒီနေ့ အောက်တိုဘာ 21 ရက် မိုးထက AP သတင်းမှာ ဖော်ပြထားပါရေ။ အောက်တိုဘာ 20 ရက် တနင်္လာနေ့က ဘလန်ဖီး အားကစားကွင်းမှာ ကျင်းပပြုလုပ်ခရန် ဒေပွဲစဉ်မှာ ပရိသတ်တိ ရုန်းရင်းဆန်ခတ် ဖြစ်ပနာ ကွင်းအတွင်း မီးရူး မီးပန်းတိနဲ့ မီးခိုးပုံးတိ ပစ်ပေါက်မှုကြောင့် ပွဲစဉ်ကို နောက်ဆုံးမှာ ဖျက်သိမ်းလိုက်ရစွာ ဖြစ်ပါရေ။ ရဲတပ်ဖွဲ့၏ ထုတ်ပြန်ချက်အရ ယင်းအဓိကရုဏ်း ဖြစ်ပွားမှုအတွင်း ရဲအရာရှိ ငါးယောက်အပါအဝင် လူ 42 ယောက် ဒဏ်ရာရရှိခရန်လို့ သိရပါရေ။ အဓိကရုဏ်း ဖြစ်မှုနဲ့ ပတ်သက်လို့ ဖမ်းဆီးခံရသူ လူဒါဇင်ပေါင်းမနည်း ရှိခပြီးကေ ယင်းအထဲကမှ 11 ယောက်ကို တရားရုံးသို့ ပို့ဆောင်ထားပနာ ကျန်လူတိကို တင်းကျပ်တဲ့ စည်းကမ်းချက်တိနဲ့ ပြန်လွှတ်ပေးခပါရေ။ ယင်းအပြင် မက်ကာဘီဒစ်အဗက်အသင်းက ပွဲဖျက်သိမ်းခံရခန့်စွာ ဟာပိုယင်အသင်းဖက်က ပရိသတ်တိ ပစ်ပေါက်ခရန် မီးရူးမီးပန်းတိကြောင့် ဖြစ်တယ်လို့ ထုတ်ပြန်ခပါရေ။ ပြီးခရန် ရက်ပိုင်းကလည်း အစ္စရေးကလပ် မက်ကာဘီတဲအဗက်အသင်းစွာ လာဖို့ နိုဝင်ဘာလထဲ အက်စတန်ဗီလာအသင်းနဲ့ ယှဉ်ပြိုင်ကစားဖို့ ရှိရန် ယူရိုပါလိဂ်ပွဲစဉ်မှာ လုံခြုံရေးစိုးရိမ်ရမှုတိကြောင့် အသင်းပရိသတ်တိကို လာရောက်အားပေးခွင့် ပိတ်ပင်ခံထားရစွာ ဖြစ်ပါရေ။ တလကျော် စီးနင်းနေရတဲ့ ဘလန်ဒီယို ဆုရှင် ဒမ်ဘလီ PSG သို့ ပြန်ရောက်ဆိုတဲ့ သတင်းပါ။ ကံကောက်ကျိုးဒဏ်ရာကြောင့် တလကျော်ကြာ စီးနင်းနေရတဲ့ 2025 ဘလန်ဒီယို ဆုရှင် တိုက်စစ်ကစားသမား ဒမ်ဘလီစွာ သူ၏ကလပ် PSG အသင်းသို့ ပြန်လည်ရောက်ရှိနေရလို့ သိရပါရေ။ ဒမ်ဘလီစွာ ပြီးခရန် စက်တင်ဘာ 5 ရက်နေ့က ပြင်သစ်အသင်းအတွက် ကမ္ဘာ့ဖလား ခြေစစ်ပွဲ လာကစားရခါ ဘေးဖက်ခြေထောက် ကံကောက်ကျိုးဒဏ်ရာ ရရှိခစွာ ဖြစ်ပါရေ။ လက်ရှိမှာတော့ခါ အသင်းသို့ ပြန်ရောက်လာပြန်ပြီလို့ ဒီနေ့ အောက်တိုဘာ 21 ရက်နေ့ ညကျဖို့ လီဗာကူဆန်အသင်းနဲ့ ချန်ပီယံလိဂ်ပွဲမှာ ပါဝင်ကစားဖို့လို့ နည်းပြ အင်ရီးက ပြောပါရေ။ ပြင်သစ် လက်ရွေးစင် ဒမ်ဘလီစွာ PSG အသင်းအတွက် ပြိုင်ပွဲစဉ် ငါးပွဲ ကစားထားပနာ သုံးဂိုးသွင်း သုံးဂိုး ဖန်တီးပေးထားပါရေ။ PSG အသင်းစွာ လက်ရှိ ပြင်သစ် လိဂ်1 မှာ ရမှတ် 17 မှတ်နဲ့ ဒုတိယနေရာမှာ ရပ်တည်နေပနာ ချန်ပီယံလိဂ်ပြိုင်ပွဲမှာတော့ခါ နှစ်ပွဲနိုင် 6 မှတ်နဲ့ အဆင့် 2 နေရာမှာ ရပ်တည်နေပါရေ။ ဟုတ်ပါရေ။ ဒီနေ့ညစဉ်ဘက် သတင်းထုတ်လွှင့်မှု အစီအစဉ်တိကတော့ခါ ဒီလောက်ပါဗျ။ အကျွမ်းရကန် Princess Media က ထုတ်လွှင့်နေတဲ့ သတင်းအစီအစဉ်တိကို နေ့စဉ်နေ့တိုင်း မိုးထ 8 နာရီနဲ့ ညစာ 8 နာရီတို့မှာ Facebook, website, YouTube နဲ့ Telegram Channel တို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတွေအတွက် Arakan Princess Media Application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သား မိတ်ဖက်ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ဖုံတိ အေးချမ်းပြီးကေ လက်ရှိကြုံတွေ့နေကြရတဲ့ ခက်ခဲကျပ်တည်းမှုတွေကို တတူတူရင်ဆိုင် ကျော်ဖြတ်နိုင်ပနာ ရခိုင်တစ်မျိုးသားလုံး မျှော်လင့်နေတဲ့ လုံခြုံအေးချမ်း စည်ပင်ဝဖြိုးတဲ့ အာရက္ခပြည်ကြီးကို အမြန်ဆုံး ပိုင်ဆိုင်နိုင်ကြပါစေ။